YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကျတင်နိုင်ကြောင်းအတိပေးအပ်ပါရခင်ဗျာ အမလေးဟဲ့အေးမြေလာပါဟဲ့အမလေးသူပြင်မနာရစိတ်ပြင်မနာနေသမီးစိန်ကြီးပွားစားမှတောက်လိုက်တဲ့ပါတော့မနှဲပြလိုက်တဲ့ရ You just say လို့ပါသမီးရဲ့ဒါနဲ့သမီးကိုရေးရစရာခုရှိတယ်မန်းကိစ္စလာမယ်ဟုတ်တယ်ဒီမမအိမ်လာသွားတယ်တိပါပြီသမီးကိစ္စတွေဖောက်တယ်ချသွားခေါင်းလေးရအရေးရှာပါတယ်သမီးရဲ့တော်သားမင်းပရိသတ်ကြောင့်ဟုတ်တယ်လေသမီးသမီးကငေတော့တဲ့ရွယ်ဟုတ်မိမိတဘောကတော့သမီးကိုတီတီနင်းနင်းရှိစေချင်တယ်ဆက်ရှင်တဲ့သမီးတွေကသမီးစီးပွားရေးဥဆောင်ရှာဖွေလာပါမယ်သမီးနားလည်ပါရဲ့မိမိဆိုလိုတာပတ်ဝန်းကျင်ရလူတွေသမီးကိုလက်ညှိုးမထိုးအောင်သမီးကယောက်ျားလေးတွေကိုအလျှော့ပေးဆက်ဆံနေဆိုတဲ့ပုံမှာသမီးတော့နားမှာသမင်းကျော်တက်တက်လို့တပွဲအမြန်ဆုံးအမအမလည်းလို့ဝါသမင်းကျော်ကြောက်ခဲ့လားဘေးဒီစားအစားတော့ရပါတော့လားလေလေကတခုစားပါလားအစားပါကွာအမအဲ့သမင်းကျော်လေးကလည်းငါအဲ့ပါစရိယူပြန်စားပါလေလေကကြော်ကျွေးပါမယ်စားတော့ဟုတ်ဆုံးကွာဒီစားရင်တော့အဆင်နှမြင်လာကွာဟုတ်လားမကြားဘူးဆက်ဟုတ်တယ်ကျွန်တော်ထိုင်နေကြတယ်တို့နေတယ်ဘာမှနေရာပဲခိုင်းလို့တူပါဆိုင်ရှိပါငါကရရလာတီးယူခရခိုင်းဒီနေ့ရက်ရက်ကားမနေရာမရှိငါတို့လုပ်ရတယ်လို့အဲ့ဒီမိမကြီးငါရှိမှကရရထားတော့အတင်းယူဖဲခိုင်းတာဖဲပြီးလေသူကဒီဇိုင်းပိုင်းကျင်တာဟုတ်ဘူးကျွန်တော်ရှိတာဟဲ့ဟုတ်ပါ
你秘密都是熟人，你离开了，你三心嘛，感谢他。哎，那也没事。都搞图我们啊，那第三呢？哎，你嘛，你图的啥？那叫我第六批。哦，对啊，第二嘛，都搞一下第一嘛，对吧？搬回来第六。好，对啊，轮那里招来呀？嗯，那让我来招那得。那路边多点钱嘛，第二轮钓地都多点钱，我靠你！哼，这里要是没人不跑，跑了不玩嘛？这里啊，都让拉爷的了呗。第三，都那种的太难了嘞，都那钓到嘛就那么大爷，都让人家家帮我。他想证明这都有大牌。哼，他好嘞，我来了，家里都开始哭嘞。他呢，都找你们去。张伟，张伟，你原来，这里你原来，哦，你原来的。阿里吧，哎，不如别走了。阿里吧，天哪，看到家了。哎，这弄未必打的。还没有打的空位行。不是先生，你先。不是那位先生，这弄未落电啊。算了，你男朋友来都跑了，没影了。哎，朋友，你妈的酷威气啊！真的，我们都听他的，真彪彪。对吗？赛摩听他的不是，虽然他的路不修，不是没心啊，对不对？可对我说，我路也是不好。你妈听了，我听了吧。乱讲。那是谁喂？为什么冷不丁的把车停？这老天下也没地方，俺们地有水，俺偏农家的才八万毛包包过。我来修嘞，修嘞，你看，再好吧？他修了三年了，三年了。地没有那么过来看，这差没几些，我们修下来，俺没差没。地有我俺说一地啊，满手的高粱的，我现在便宜。叫王总上什么了？咱们这哪拉这哪拉的看的，还有没这么一点嘛？看来有贵有贵的，好多了哇！哦，明年的啊，你是没敢表嘛？你讲你个人啊，表呀？哎，你没这么多少不乱花的，多少不交的，哎，叫骗不来的。马上了，多少钱了不？啊，你啊，我们表内嘿，阿哥哥的 heavy heavy。啊，干也成了。哎，哎，俺哥看来啊，我看来啊。哎，我找到钱哪了？钱哪没有钱过？俺弟也得了，我不认真，不认真。来呀，来，这话是迷的。
နိုင်ငံရသားခေါ်ပြီးတော့လုပ်တာဒီတော့တိုက်ခိုင်းနေစီလဲဂျုံမွိုင်းဆိုင်ချမ်းမြေဆိုလဲအလုံးမသိဘူးအဲ့ဒါတော့ရှာတယ်ဘူးလားဆိုင်တော်ကြီးလားဟုတ်ပါဘူးဒီလိုကဘုရားကုတ်တက်ခွာစီပြီးတော့ပြောလဲရှင်ဘောင်းလေးရှိနေဒီနေ့ပါဗျာဆဲလက်ချောင်းနဲ့ရှိတာစစ်ရှာတယ်အင်းမရှိလိုက်ဟုတ်ဟုတ်我要上你家，没事就上你家，喏。现在就过去了，这老来对我，我也没啥别的。他俺那地方不对了啊！啊，困难地方对了，我困难地方出来了，俺妈叫阿婆爷，都叫叫困难地方的。比如困难俺有点忙啊，一公里的，你家他有地方，俺地方爱啥瓜？我天气干嘛，龙龙马了啦！啊，还有那个什么，俺都从那头，都转你家村子来弄西边。ဟုတ်တယ်ငါလည်းတို့တော့ကြားရကွာဟို ABC ဟော ABC ABC coffee shop အဲ့ဒီဆိုင်ကိုလူနေလက်ကအေးလေးနေတာလေI'm not sure.
ကျားတယ်ကငါတယောက်ပြီးတယောက်အမှိုက်ပြစ်တယ်လို့ပြစ်ထားတာဟိုကောင်ထုထုမင်းကမနေ့တနေ့မှာကုမ္ပဏီထားလို့ကြီးပွားတာငါ့ကိုလှမ်းဖို့လုံးဝစိတ်ကူးနဲ့မင်းရေကွန်ဖတ်လို့ဆွဲပြလိုက်ကြားလားကျွန်တော်ဘာပြောလို့လဲကြီးကြီးထားရအောင်စိတ်ပဲဟုတ်ဟဲ့အင်းစိတ်ပဲဟုတ်နင်းလေးလေးရတယ်ပတ်စံတပေါင်းကသူ့စီးရဲ့ကားကဓာတ်စီဖို့တောင်းမလောက်ဘူးဒီမှာမိတာကားတွေလည်းဈေးတက်တယ်စီဈေးတွ
ว่ามาด่ากูပြောနေတာอืมอม่าดิตะนี่ตะนี่ပြောနေတဲ့စကားတွေကိုလေလံပြစ်လိုက်လို့များဆိုတို့ချမ်းသာမယ်กว่าဟမ်အောင်မယ်မင်းကညလားလာကြည့်သေးတယ်နင်တို့ငါတလူပြောနိုင်လို့နင်တို့လူဖြစ်လာတာငါများမပြောနိုင်ဘူးဆိုနင်တို့နှစ်ယောက်ကလေလုံးဝမလွယ်ဘူးလုံးဝမလွယ်ဘူးเนาะစိတ်ညစ်တယ်ဗျာမင်းနဲ့ထူထူဒါကိုမင်းသင်္ကန်းဆန်ယူอ่ะဒါယောဂတမျိုးပဲငါတင်ကြီးလျှောက်ကြည့်သူစိတ်ယောဂကူတဲ့ဆရာဦးသူပြောဦးရဲ့အဲ့ဒါအယူတမျိုးမရှိတာကိုရှိတယ်မင်းကြီးကိုကြည့်ပါလူမပါမှမရှိဘူးအဲ့ဘာမှမရှိတာကို तू ကရှိတယ်ထင်ပြီးလျှောက်ပြောတာဒါဆိုလဲသူ့စိတ်ကူပြီးလဲပါလေလေငါမကြည့်ဘူးတကယ်အယူအဆတွေကအခုလိုပဲလေဒီလိုကုန်းချောင်းချောင်းအယူမှာလွယ်ဦးပြောတာလွတ်ထားလိုက်ငါတော့နည်းနည်းပူမှာပေါ့ဒါမဲ့မကြချင်ဆောင်ဘူးတဲ့တာဟုတ်လားလူဆိုတာအဆုံးရောက်သွားရင်ဘယ်တော့မှမပေါ့ဘူးအဲ့မှာဖေရဟောတာလည်းရှိတယ်အဲ့ဒီလိုမျိုးမကြည့်ဘူးအလဲမှာငါအမလို့အဆုံးမရောငါတို့တော်တော်သတိထားပြီးနေရတယ်အဆုံးရောက်သွားသူ့လိုပဲဖြစ没对付的看见你没买你的都有心我们就在那里骂他。
သိခိုင်းတာလားရှင်းတယ်ဗာတော်လားတိုင်းမောင်းကျွန်တော်ကြောက်နေတယ်မောင်မြတ်သူဘာပြောခိုင်းလဲသူကအဲ့လေးတော့ပြီးပါဆိုလာပြီစိတ်ညစ်စရာအားရပဲစိတ်ပြတ်ဖို့ကောင်းလားဒီပစ္စည်းကတော့သူကြည့်ပြီးတော့သူဈေးဖြတ်ထားတာအခုမှကျွန်တော်ပစ္စည်းချင်းဒီဘလို့တော့ပြတ်နေမှာလဲကျွန်တော်အဲ့ဒါကြီးမသိဘူးခင် तू ကအဲ့ဒါသွားပေးပြီပါဆိုလို့ကျွန်တော်လာပေးတာကဲဒီစမ်းမအောင်ကျမဒီမှာရှိလို့ရှင့် तू ကပြောလိုက်ခင်ဗျားတို့အိမ်ရောက်တယ်ခင်ဗျားအမေဒီမှာရှိတယ်ဆိုလို့ကျွန်တော်လာတာပါခင်ဗျာလက်စောစီပြဿနာနောက်ကနေလိုက်လာတကယ်ဆိုညရက်သူနဲ့ကျွန်မစကားကိုပြောပြီးတာဒီနေ့မနေ့ तू ငွေရှင်းဖို့ရတယ်လို့ခြားချောင်းဘာမှပြောစရာမရှိဘူးဒေါက်တာတတ်တယ်ပြီဖြစ်ကျွန်တော်မှသူမကြိုက်တော့လို့မယူနိုင်တော့ဘူးလို့ပြောပါတယ်ရမလားဒါခိုက်ကစားတာမဟုတ်ဘူးအစရရမကြိုက်ဘူးဘာလို့ဒီပစ္စည်းကိုစီးချက်ကျမကသူ့တိတ်ခါသူ့အစင်တန်းကိုယုံကြည်လို့စိုက်ရမြူလိုက်တာသူ့ဘက်ကဂရီကိုလွယ်လွယ်ဖြတ်ပြီးမယ်ကျမဘက်ကနည်းနည်းလွယ်လွယ်ပြတ်ခတ်နိုင်မယ်ကျွန်တော်အဲ့ဒါကြီးဘာမှမသိပါဘူးခင်ဗျာပြီးတော့ကျမကပွဲစားမဟုတ်ဘူးဈားတွေကနေတဲတဲမဲ့အာမခံပေးတာတခြားလူဆိုရင်အနည်းဆုံး15000တင်မှာကျမလက်ခံတာသိလားအိမ်မှာအမရှိရတယ်လုံးဆက်လိုက်ပါမဆက်ပါဘူးကျမစကားများများမပြောချင်ဘူးရှင်းနေမှာမှလိုက်ဒါခင်ထားကိုပြောလိုက်ပွဲဖြတ်တဲ့အတွင်ငွေ5000ရောပါမရောလဲခရီးတော်မဆိုင်ပါဘူးဒါပေမဲ့အဲ့ဒီပတ်စံ5000နဲ့ဒေါက်ခင်ထားဆိုတဲ့နာမည်ကျမတို့အပိုင်းဝိုင်းမှာလင်းရင်လင်းလိုက်လို့ပြောကျွန်တော်အားနာလိုက်တာဗျာရှင်အားနာကဘာလို့ရမှာလဲသုံးလို့မရတဲ့ကိစ္စကြီးကဲပါတော့တော့ရှင်မကပြောလိုက်ပစ္စည်းဖို့မချေနိုင်ရင်ငွေရောရမယ်လို့ကျွန်တော်ဒါလေးကိုထားခဲ့မယ်နော်ဟာမထားခဲ့နဲ့မထားခဲ့နဲ့တခါလေးယူသွားပတ်စံ5000ပါလာမှာကျွန်မဒီပစ္စည်းကိုလက်ခံနိုင်မယ်ဒီပေါင်းရှင်းနေမယ်ဘူးမြတ်သူမြတ်သူဒီကိစ္စရှင်တော့မဆိုင်ပါဘူးရှင်မတော်ခင်ထားတာပြောလိုက်ကျမနဲ့ဒါလိုက်စကားပြောပါလို့ကျမအကြောင်းကိုကောင်းကောင်းသိမင်းကဘာကြီးရလဲဟောတော့ဘောကျငါတော့ပြောလဲတော်တော်လူဘာဝတယ်မိမတွေ့မယ်ငါနဲ့တနေ့တွေ့ဖို့တွေ့ရမယ်ငါပတ်ဆောင်မတရားယူသွားတာမတရားယူသွားတာဟာမမမမလည်းမဝယ်ပဲဘာလို့သွားဆက်လဲသူပြောတာလည်းမှန်တာပဲဥစ္စာမင်းမသာပိတ်ထားစမ်းမငါကတမင်တကာကိုသူမရောက်နိုင်မယ်လို့ထင်တဲ့ဈေးကိုစစ်တာသူတို့ကဇွတ်ထိုးပေးတာလှပဲထင်မလဲကွအခုဘယ်ကငွေဆွဲပေးလဲငါကျူးကုန်းကိုရောင်းပြီးပေးရတာပေါ့ငါလက်ထက်မှာလည်းငွေပုံမှမရှိပဲပြီးတော့ထူးထူးရှိတယ်ငါလုံးဝမတောင်းချင်ဘူးမတောင်းပါနဲ့အဲ့ကောင်လေးစီကသွားမတောင်းဘူး तू လည်းမသိစင်းနဲ့နော် तू သိလို့ရတယ်အဲ့ကောင်ရီမပိုက်ဖို့နှိမ်ပြီးတော့သဘုံကြီးလေးပဲမမကြီးကိုယ်စကားနဲ့ကိုယ်ပြီးပြီးသေးတယ်ဆိုတာဒါပဲဗျာမင်းမသာပိတ်ခါနာမင်းနာမယ်နော်အမတော်အကူကြီးတော့လက်နဲ့ချတာလေဒီလိုလေးဆိုဆိုတာငါအမတစ်အစပေါင်းများစွာဆိုဒီမင်းကလေးဖြစ်လိမ့်မယ်ဆိုရခါဆိုရစမယ်တနည်းခံဖို့ပိုင်ကိုချင်တနည်းခံဟုတ်ပါပြားဟုတ်ပါပြီမြင်သူကြီးဆိုတော့ဒီဒီအားကြောင့်လည်းမြင်ပြန်ချင်ပြောဟဲ့မြို့တို့မရဘဏလာဖုန်နဲ့ပါဘာဖြစ်လဲမအားကန်ဒီလာပဲမဟာခိုင်းတို့စားနေတာမျိုးမဟုတ်ဘူးဖုန်နဲ့ဒီလာပဲမရဟာမဟုတ်ဘူးတော့ဖုန်နဲ့ဟာတော့ပြန်လဲလာခဲ့နိုင်လေဒါလည်းကောင်းပါလေဒါစားလိုက်ပါနော်ဟာမစားချင်ပါဘူးသူတို့မှားချတယ်ဥစားပြန်လဲပေးရမှာပါသွားပြန်ရင်လားဖေဟာမဆုံးရခဲ့ပါဘူးဘယ်လိုပြန်ရမလဲဟောဖုန်းနဲ့တို့ကတော့ဒါပါညီညီ
တို့စကားပြောရင်ဝင်ပြောတာမကြိုက်ဘူးဆိုမင်းသိတယ်ဒါပြဿနာမဟုတ်လားမကြိုက်အသေးခွက်ထမလိုက်ပေါ့ဘယ်လိုကပြဿနာမရှိတော့လိုက်စားနေတယ်ကွာဘာပြောလိုက်လဲပြဿနာမရှိပြဿနာလိုက်စားနေတယ်ကွာဒီစားကြည့်လာကြည့်ဘယ်သူတူရဲ့နာမဒီနာနဲ့ပြည့်ရစေ
ฮะฮะซ้อมจริงเลยกูจะกูชาได้กองนี่กูอปูกูมีทุนชาได้กองนี่น้องมาลิลิเกวังสุรเป็นยิ่งอะไรเนาะอืมไม่ใช่เนี่ยไม่ซ้อมจริงซ้อมจริงมา ပေးချင်တယ်တော့အခုလိုကိုယ်တိုင်လာပေးနိုင်တယ်ပေးရဆိုင်ရလို့တမလေးနဲ့တစ်စင်ပေးခိုင်းဆံလို့တော့ဒီကအဲ့မျိုးသဘောမချတော့ဘူးယူဖုန်းနံပါတ်ကိုသူစောစောမသိခဲ့လို့တိခဲ့ရင်ဒီချက်စောစောယူတို့ပြစ်တင်နေတယ်ကျွန်တော်ကသဘောကျတယ်ဘာဖြစ်ဖြစ်ခဏိတာတော့တိုင်းအတွက်စိတ်လူစားရဖြစ်သွားတယ်မဟုတ်လားဖြစ်လို့ပါ ပြောပါလားပေါ့ဘာဖြစ်ဖြစ်ဒီဆိုင်ကိုဆက်နေနိုင်ကြိုးမှာရောက်ဖြစ်တဲ့လှိုင်းခုစင်တိုင်းမထုတ်ခင်နေရရှောင်းနေရပြီလေဟုတ်တာကတို့ကလူတမျိုးတို့စိတ်ထဲမှာတခုခုဆိုရင်ချက်ချင်းထားလို့လည်းရမှာကျင်တတ်တာအဲ့ဒါယူတို့အပြစ်တင်စကားမပြောရမှာချင်းတို့ကျင်းနေမှာပေါ့အဲ့ဒါချက်ကဲ ลายเปียวมาปิดติงสึกาดิคุณจริงๆนั่นน่ะจริงแลกขันนี้นะท่องมาป่ะบาเพิ่นโหลแล้วสรุปคุณเอาไปได้ปั้นสีโหแล้วแลกขันได้มาหรอดูอ่ะปั้นไม่ใช่ครับไม่มาไม่สั่นมูรู้เปียวจังแล้วเปียวสิทธิ์ม่วนซะแล้วอ่ะมันเอ้าสิทธิ์ม่วนซะยังไม่จริงครับกําลังไปได้จังเอาสิทธิ์ม่วนซะได้สรุปไปอ่ะครับคือสกาเปียวตรอจ้วนจินน่ะแล้วนะ แต่ว่าอยู่แล้วอยากจ้างเลยเนี่ยดิโกโลจินน่ะตะคู่ก็ตุ่ยไปเลยไอ้หลูเปียวตัดตาโอ้ว่าจีชินตะคู่หลูผิดอยู่จีโบยเคยเลยครับครับจงจีมุสรเฉิงดูเลยลูกจ้างได้ป่ะอยู่ก็ทั่วๆเฉิงพุ่งเลยไม่พุ่งมาอูจูชิชิต้องจ้างมาสู้ တွေ့တွေ့ယူရတခုခုတော့အသုံးရတာပါတခါတလေအလုံးနှစ်ခုသုံးခုကိုဒီပြိုင်နဲ့လုံးရတဲ့အချိန်မျိုးမှာရွေးလို့လူမျိုးတယောက်ရှိတာတို့ပြောပုံစံပြတော့ဒါနဲ့ရွေးတော့ကြောင့်ဘလို့တည်တာတည်တင်သလားပေါ့
ဖြစ်လာတို့ကတော့ယူနဲ့ပတ်သက်လို့ယူနာမည်လိုဘန်ဆိုတာတခုအရတခြားဘာမှမသိဘူးကျွန်တော်ပြောပြမှာပေါ့ဒီချင်းအစားပြီးလိုင်းနေကျွန်တော်နဲ့ကြောက်ဘူးဆိုရဆိုမကြောက်သူကထားတယ်လေခိုင်းကနဲ့တော့ကြတာပေါ့အော်ခိုင်းကထားခဲ့ပါလားသူကယူပေးပြီဟာသူကလိုင်းစီးချင်ပါအော်ခဲ့တယ်ဝါဒီချိန်ထိဒီစိတ်တွေမလျှော့သေးဘူးလားဟုတ်ဘူးသူရဲ့လိုင်းရလေးခံကြလေးတယောက်မောင်းပြီးကိုယ်ရဲ့ခီးကိုဘယ်တော့မှမတော်ဘူးကိုယ်တိုင်မောင်းရမှချိန်တတ်တာဆက်ရောက်ကြဆိုင်ရဲ့ချစ်သူကြီးလိုင်းရဲ့ချစ်သူကိုလိုင်းကိုယ်တိုင်မောင်းဖို့ကျင်တာပေါ့ကိုယ်လည်းဒီလိုပါပဲမင်းနဲ့တရားမောင်းတဲ့ကောင်ကိုဘေးရထိုင်စီလို့ထိတ်ကြမှာသာ။ထိုင်တော့ဘယ်တော့မှစီးပြီးမှာမဟုတ်ဘူး။ကောင်းပြီ။ကောင်းပြီ။အဲ့ဆိုရင်သူတို့ကလည်းကိုကောက်ကောင်မောင်း။လက်ရလည်းကိုကောက်ကောင်မောင်းပြီးတော့ကြောက်စီမှာကြပါ့။ Okay ไล่เสียซะดาลิมาติบาเลยนี่ชั่วมั้ยไอ้นี่เกษาเนี่ยนี่ก็เจอเสียชีวิตเกซูนี่ได้ตั้วจินน่ะไล่อ่ะมานาจี้เลยตะปะต้องให้ชะไปซะสั่นแต่เด้เอามาเลยด่าย้อมมาด่าวะนี่เลยอ่ะเปลี่ยนอ่ะชื่อมิ้นจี้တော့มาขินท้าโหลจี้จี้ท้าโหลไม่มาอยู่หมดโหลจนซินซาติ่นเลยคือรู้ไม่รู้ดอกจี้จี้ท้าน่ะมาคันไหนโหลมันทะเลโหเปียงนี่แหละฮะมิ้นน่ะงาเปียงในสภาเนี่ยลูกเปียงนี่เปียมิงาติจินน่ะมิ้นกอมมาเลโหฉิไล่ดิล่ะโอ้မော်လေငါမိရဖြေပါမိကောင်မလေးကိုချစ်လိုက်ပြီလားဟမ်ချစ်တယ်ဘေးအဲ့ဒါဆိုရင်မိတိခံပြီးတော့ဆက်ဆံမိန်းကလေးတယောက်ဟာကြီးစားတယ်နဲ့ပြန်ကိုကွဲတယ်မကောင်းဘူးမင်းတို့တကယ်ချစ်တယ်ဆိုရင်တီတီတန့်တန့်ပေါင်းဝင်ချင်တယ်မင်းကြိုးစားလို့ဆိုတော့မကောင်းမစား
那你啥呢？我没有叫了。今天我下午不要多你的，你得听我的。我今天下午没骗谁，今天叫你嘛，叫了。下午你得帮我几个。啊？啊？别玩了，我来，你去找你去。你让我帮我。啊，没有理的，你厉害嘞。你得听我，我不听啊。你个厉害几把，那你叫了啊？啊？我叫你。 你也不对的，困了，我就抱他了。第二天两步跑回来啊，那你你说的，你牛。别说你要没这个好，你不对。慢慢的没路了，不要了哦。都那叫来没路了，哎，路没路了，你路了不要了，那再敲了不怕。给，这里聊了我们小红书的，这里来送你们，哎呐。你来来吧，喏。啊，没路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 ，下班回来啊，今天今天下午回来。 เดี๋ยวเนี่ยดูสิเขาเก่าหนิลูกพ่อเราทุ่งเสร็จมาแล้วเดี๋ยวเราจะไปไปทางไหนทางไหนเขาเดี๋ยวเลยตัวเจนน่าเราเห็นเราจะนี่เสร็จมาจะจูดีเอจะไปทางโอเคแต่ท้ายมันเกี่ยวอะไรกูเลยดิมีอะไรตัวเดียวแต่ข้าดูว่าเลยตัวเจนท้ายยังไม่เคยสั่งฉันว่าเราขึ้นมาขึ้นมาดูกูเลย好嘛，我，今晚你那个小姨要没有？妈妈她那住，那个妈妈妈的，给，来，给我把上面，都住了。我来，哎，我回来了，都住了没？你怎么住的？哎，都住了，上面。哦，今天来我娘家聚会，就不住。 ทุกทุกนี่เดียวเราไม่ไปจีรัสุจะมาทำยังไงจีรัสมาสร้างอะไรรู้ปะเมื่อเด็กขาดเรียนแล้วจะมาทุกทุกเด็กไปยังไม่ไปบุบไปเมื่อเด็กนี่เราอุ้มยาตุปาลาได้ด้วยจะมาช่วยยังมาอุ้มเชียวจะมาอะไรจะมาช่วยยังสร้างไม่สวยดูดีจีนุจันอุ้มเชียวเอาไม่รู้ว่าเนี่ยจะนอนแล้วมาสร้างอะไรอุ้มเนี่ย มาซาเดอร์ผู้ส่วนอะไรมาซาจิผู้ส่วนปูมาไหมเออดีเนี่ยซาดาวซีอาลูจุดนั้นทุเรศใช่ไหมที่นี่เก็บมาใช่ตาเปิดตาหูเปล่าพามาบินเลยแค่เจ็ดดาวมาดิสิจ้ารู้มาแล้วไหมทุเรศซา Thank you.
ไอ้ดิไม่มั่นเนี่ยตาชื่อเสร็จตัวเนี่ยมีเมียยอกจ้ามานะสิยีซูမျိုးဖြစ်လဲမလို့စဉ်းစားအောင်ဆာမှုလို့ပါလေးလေးอ่ะဟာအစကောင်းမှနှောင်းသေးကြတယ်မြန်မာမှာဇကပုံရှိတယ်ဘယ်နှစ်กว่ากูอยู่แม่ยอกจ้ากูတလောက်တင်စီးနေတာမင်းရှိကောင်းနေအဲ့ဒါလက်ဆောင်ကောင်ကဖြစ်ပြီးတော့ကျွန်တော်စိတ်ဝင်စားဘူးလို့တော့ဘာကြီးဖြစ်ခဲ့ဒီပဲကျွန်တော်လည်းอยู่ကျွန်တော်ဘောပါပြီးတာ ဟမ်မင်းပေါ်မှာမကောင်းမှဆိုလို့ဒီရှင်မှာမင်းစိတ်ဆင်းရမှာငါမြင်အောင်နေလို့ပြောတာထူးထူးရေမင်းကလည်းချစ်နေတော့လေအကုန်လုံးအစွတ်ကောင်းနေတော့လားပဲကျွန်တော်မှစိတ်မဆင်းရလားပြောနေတာပဲဒီပြောထားပြောထားဘယ်တော့ကြာကြာခံမလဲငါကြည့်မယ်ဘလို့ငါအမြင်တော့ဒီအမျိုးသမီးကကျင်ကလေးဟုတ်လို့တို့လိုက် နဖားကျိုးဆွဲရအောင်ဤပဲနဲ့လိုက်တက်တယ်တရဝမျိုးသူယောက်ျားတော်မှာမင်းအဲ့လိုတရဝမျိုးဖြစ်ချင်တော့ဆက်လို့ရည်ရည်ရည်အဲ့လိုကြီးလည်းမပြောပါတန်ရလေးလေးအကြောင်းဆိုရင်အကောင်းကြီးရမင်းပြောနေတာနော်မဖြစ်နိုင်တာနဲ့လောက်ကြံပြောနေတယ်သူကငါအကြောင်းအကောင်းပြောဘယ်လိုရင်းနှီးလေးလို့လေကိုကစုကီမှာနည်းနည်းလေးခင်ယူရှိတယ်ဇာကတော့ဆယ်ကုန်းလားဆက်ကုန်းဒါပြောဘူးမင်းကလည်းမကောက်ပါဘူးလေးလေးဟ
ก็ไม่รู้ดิมีเนี่ยตันเนี่ยลูกเดียวเลยอ่าตัวจนเอาเปียวไม่อ่ะเองเนี่ยดิมีเนี่ยตันเยอะไม่รู้เปียวดิเอ๊ะเอ๊ะถ้าจะสู้กูไม่สู้อ่ะตลอดหอบป่ะเฮ้งัดดูอ่ะง่าดีรู้จ้ะเหรอเนี่ยไปดาเลยถ้าว่ากว่ามีกําลังนี่ดูตลอดชิดนี่แหละสมมุติงามกันกว่าแต่ทุรุอยู่มีตริดอทามีจีรออยู่มีนูมีนาสิ จะเลี้ยงกว่าจะคุ้มละมั่วซูมาเลยเชนี่ซูเลยเนาะลูกไม่อยู่ดีคุยไม่อยู่ดีเออมีอยู่กันนี่จะเดี๋ยวจะเสียนะจ้างงานเยอะละโอ้เสียใจเลยเสียใจโอ้ไม่เอาป้องมาเลยชิบะไล่หูจนเอามาทุกทัวร์ยูมีจะป้องมาเลยจ้ะจีน่ะจันนี่เลยวะโอ้จูบลีสเวียอีเป้อีเป้มาไล่บาบูเอรีดัตวาลีอพยพมาขันมาดาลูดีเลยเนาะดาเยจีเลยจ้าเลยเสียใจ เสียดายหูจุดเตยอยู่ดิผิดตัวจุดเสียดายฮะฮ่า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 ฮ
谁打的呀？谁打的？我都不知道谁打的。好了，谁家来弄兵了？你看这咋回事？又把我踢开了。单位，三下子就别打了，这苦苦的死你了。还是这样，我都不知道谁就把。哎，俺不来就是俺老李，俺就偷偷啊，俺家搞，提供了手机的吧。 张总，您可以说，是不是啊？你听清了？你刚刚你那讲话是吧？哎，你刚刚你啊，处处是文章，不买眼睛的故事，家家心不齐。谁家来啦？天哪，这娃儿，对呀，真的让我们发了。咱这里要是文章了，都难以去，起码写的时候，咱们。张院长。 对了，谁让我见不着你？谁表的？哈哈哈！没那个王林的过来，努力家人们没有求人的过来的过吧？嗯，好的。嗯，咱们现在是啥叫什么节目呢？是到了啥一呢？本来也是谁的？俺都谁的？我不知道。俺们明天，俺们明天不来了。 高皮衫嘛，没那啥看面，没有好皮，太可怕了。你问了哪里？俺哪里那里？俺走了，俺我那里住谁？你这几个都哪样些的？嗯，俺都出租了都，咱们有的农民不是忙活，要不然哪里有忙活？俺那不晓得。我说，好，俺就老远不管我看嘛，我无名路，主要手机的。 我到路边都哭边路呢，边在哪里？我屁股，屁股，地方路嘛，地平嘛，走他那个路呀，都是最大的，啊，路他路了嘛，屁股啊。
别的男的比我做心眼开。你别胡说，我赌低看我，他一被他们骗了。那外头都俺老的阿们听吗？嘿嘿嘿，不听的嘿，不听的不听。提高眉毛对东西的模糊。多加你提高嘛，离我们单单做比比，赌嘛赌骗你，看没有？你到底修的我呀？我表演的我身上的都啊那么做阿布也做看插路没满意阿龙我吃了带你出去的那让杜毛也不是讲的呀我都读一点的西亚的没西亚没大三人那没满意的那阿妈也不要给你一半那我这个的公安里里啊那么要嘛多嘛叫你出去一家人好吧我把这个送给保护你没有顾一家人没嘛没嘛我阿妈的在机关有吧多大机关的满大机关的谁机关的记录我没嘛一个机关没有也一样来你啊你没有这种机关满大机关的谁机关的多大机关没有这种人空间好的吗阿妈我不管你阿妈我不管你好吧，你不要乱了，把别人那些抢了。好，不公平。这个，那些抢。哈哈哈！哈哈哈！哈哈哈！俺今年来这住，俺都没新年了，我们家。好的，来，我山上住，阿住。不要唱，不要唱，外面都这样，那还行吗？俺过来我来，你这边我。问题地主。好吧。我来当也行嘛，来当的也没事啊，我处处啊你的呀嘛，小孩子呀，你干嘛哩工业出来？好大胆耶，都少你都可以当。处处啊，阿里吧，来不背的你啊？好哩，别没事别做，老太别说了，别听的。对付路啊，那样处处吃的，还有点生意差。公母你妈每个月的心里凉了，你再。那样的别跟你讲，处处啊的，三五七条的。老路的说了，你路边提的有些麻烦的。那样要叫你没准的，市场就不要呗。嗯，那样过不过用呢？处处没用。背来点嘞，拿上嘞。拿去吧，呀，拿去，拿上。我们要表嘛，我们要表哥上呢。刚刚就是了，别人没干木嘞，他一样啊，是吧？哪出来的？老表嘛，帮偷了别人，俺不留皮么嘞？没俺们表情木呢？过了过过哪嘞？还后边哪有多比多三马块？没啊嘞？这我们哪有表呢？再见，毛面子。没得呗，我们几个提高你啊，把老路上几年了，俺们几代没干过没？没干过没嘛？俺没过来嘛，很好干了嘞。今嘛，俺们办办的俺们办个事务，俺没过来嘛，都还没有什么事啊，俺们不呢？哎，大表姐。他妈的，这个叫我娘来管哈，明天直接就俺来明把看嘛不的。给，搞我明天收必要管，嘛得查查路，给，路路路。你出去见来了？没多大的，都有那么些吧？不，这这都没事。啊，来风色比比，来有谁说的风背他的？差不多把他提来了没有？还没有，我哎，我牛牛的哎，哎，第二次有多大的？
ฮะสุรีไล่ไล่ไปไปบาดเลยหันไปดูดิอ๋อมันเปลี่ยนมาแล้วไล่ทุเนี่ยดิตื้อโอ้ตื้อมาเพ็ดมามาตื้อลงอยู่ดิตู้มาตู้เดียวช้ามาฮะตื้อโอ้ยมันตะกะหมู่ไม่อยู่มาเสียตะลิไปยาบาดิบ่ป่วยไม่อยู่มา ไม่ใช่ไปเอาตากูกุมเนี่ยคอนเทสต์นี้ดูซ่าเลยพุทธุษาတော့ไล่ไม่ตีไปแล้วဖြစ်มาပါမမနာမည်ကြီးပဲတိရပေါ့မနာမည်ကြီးอ่ะဟုတ်လှတာပြောတာပါသူမင်းကတော့သူဆိုင်ရှင်းมาတွေ့လို့တို့တက်လာမင်းတို့စကားပြောတာရှိတယ်တို့နေလိုက်ကိုမအောင်ဘုသူဇာနဲ့ခွန်သွားတယ်ရှိတယ်ဘုသူမမရှိရတယ်ကော်ဖီကောင်တောက်နေတာသူတို့မင်းတို့စိတ်ကိုတည်တယ်နော် โดนเนี่ยไล่แค่ลูกเปียวเนี่ยเสียอ่ะมูยอมมั้ยตะส่องลงมั้ยเนาะอ่ะนี่โทษอ่ะยังไม่ช่อมั้ยอ่ะเนี่ยกองนี้สิมากูตึกขาดจ้ะเนี่ยช่าไม่เอาพาลุกฉันพาลุกฉันมีไอ้กองมานี่เนี่ยตะบูด้วยลงเนี่ยบาญิ้มมา ดีบาเฮ้แต่ขณะไกลนั้นเนาะก็ไปมั้ยขณะนี้แต่ดูโยยะโหนี่ๆดูๆเนี่ยเปล่าจริงๆอ่ะไปก่อนเซ็งพุ่งเสร็จนี่เลยไม่เซ็งพุ่งเนี่ยไปแล้วสุสัมมาดีตะเมียงไปแล้วอ่าแม่งอ่ะไอ้เหี้ยพ้องล่ะนี่ตอบเยอะฉันไม่เยอะอยู่เลยอ่ะไม่ชื่อหรอกเปล่า ไม่ชื่อหนูเปล่าหรอกเมียโหงาฉี่เลยเปล่าอยู่เดี๋ยวลูเนี่ยเล่นเนี่ยเปล่ากูตอบเปล่าอยู่ตัวเมียโหงาแกซะขนาดน่ะโหมาไอ้แกมามิ้นจิโรยอ่ะโหดูอีไทยมิ้นเป็นงามพี่แล้วตัวฉันไม่เปล่าจริงนะคุณเจ้าเนี่ยบามาเปล่าเสียไม่ชื่อกูเปล่าขึ้นน่ะเลยเล่นอย่างทําอะไรฮะงาน่าโดนบาโลอ่ะมิ้นหนูยังเปล่าได้กิซะงาบาน่าเลยมาเลยมิ้นฉันรู้ว่าไม่เปล่าจริงเลยอ่ะเล่นๆตอบเปล่าเท่าไหร่บางาบาเปล่ามิ้นหน
เปียวเสียสิเลลิโอไปเปียวอ่ะไอ้เปียวตัวนี้อ่ะซ้อๆถ้าสุดดีโลบ่ล่ะเดลิขณะล่ะเนี่ยไอ้จำมาไปปี้อยู่สุเปียวเนาะไม่เปียวล่ะอ๋อเอ๊ะเฮ้ทุๆอ่ะบาโลพ้อไม่ไก่น่ะสิก่องนี่จ้ะเด้เนี่ย ชอบนี่ล่ะเว้ยหุบดิทุกๆดีกว่านี้สิกะตะมีเว้ยมานาชีเลยไอ้หนูดูเปียวนี่ดอกดรอปออกมาเปียวเสร็จเดียวอีกแล้วดีคลีอ่ะตู้ตู้อากูเลยตู้ตู้ดูชนเลยไอ้รอเตียวเกสิก Tuvi bilang, ni dia, belum ada, ada ciri. Kau lihat, beli asal yang belum.
ดิเลเมียนตะโลก็ไปบ่าตุ๊กเทนตะโลเมียกุกกุก็ผิดเลยตุ๊กก็ไม่รู้ทีนโลเลยอย่าอย่าอนัยโลจนเนี่ยใส่ไปชื่อไป เวลเวกุกุซอผัดตะเตมีมาเลยเลียรอมวยปันดับออกไอ้ตู่ชิดตะเกชิดอ่ะเนี่ยนูนูเนี่ยชิดอ่ะตู่เนี่ยไล่ด้วยอยู่เลยรู้ชื่ออ่ะ ตาตู่เลยมันคันเก็บไปแล้วถ้าไม่ไม่อะเย็นนี้มันไม่ท้าเกยกูเลยตันยอเสร็จด้วยตาปุ๊บเลยไล่ตุ๊กมาท้าเกยไปไล่น่ะไล่เดียวอะแต่งเนี่ยเลยโห ไล่ใจไล่แต่แต่งเราเปล่าจังนะมึงล่ะพวกมึงเนี่ยไม่เปล่าเลยทีนี้เย็นเนี่ยอำมาตย์สกาดิไล่อะไรน้าท่องเนี่ยนี่ล่ะไล่น่ะกูแต่งเนี่ยได้สิ่งเหมือนซาดะล่ะสุดเนี่ยนี่รอดีขังพอกูเลยกูเรียนเนี่ยเลยสรุปว่ากูว่าเนี่ยเราสู้จริงมาเลยดาวตีขันเด่นเลยลูกกูเรียนมีเยอะเนาะไล่หน้ามาไล่หัวเช็คกันเนี่ยเลยทุกคนนี่เชื่อใจไล่ทุกตัวเลยเราเปลี่ยวหรอกทำไมแม่ไอ้ดิลูไอ้ดิลูเรียกมาไล่แต่เต็งเนี่ยเลยไล่เวกันจังสิไล่มาเยอะจ้าดูเทียมจีนะ แต่อาลัมกูไล่เอาไว้อาโก้เสียเนี่ยไล่สิมันเอาไว้นะคันเสียเนี่ยแล้วจะกูจะแต่งเงินได้ไหมคือกูปิดมันเลยทิ้งเงินคือไอ้ดุยมันดีเหรอมันเสียเนี่ยไล่ดุยมันมาเสียมันยิ่งมันเสียเนี่ย อาจารย์บอกเลยที่เจ้าเนี่ยลิลี่ก็เพื่อนมิตรกันเลยนะเดี๋ยวลิลี่ทุกทุกประมาณน้าเลยนะสุดทุกอย่างทุกทุกอะไรลิลี่จะกล้าอุ้งสุดยงจีจีนั่นแหละขันตัดเลยแต่ถ้าทุกทุกเนี่ยลายจ้ามาลิลี่อ่ะหนีไปเสียจริงๆตัวบอกละ เข้าไปไล่ทุกๆจอมขันอยู่ไม่เล่าทีว่าไม่เชื่อไม่เชื่อมาบุเดี๋ยวเดี๋ยวสิสันเนี่ยมาชอบดิ้นดิ้นเนี่ยสิสันเป็นสิ่งปีร้องมาเรื่องดีกันเลยนั่นทุกๆชิดเลยทุกๆอะไรได้ก็ชิดดีกันเลย ทีเจ็ดเลยกูสิกูต้องติดเลยไม่ติดหรอกกูล้อเสียทุ่งเนี่ยไล่หนูเดียวเลยเดียวเส้นพีซีจันทร์ตะคู่เลยไม่ติดใช่ไหมที่เราไปชุดว่าไล่ยูจีเจ้าขยี้เจ็ดเดียว
ပစ္စည်းစီပြောင်းချိုးဖက်ဖြစ်စင်းဖြစ်ချက်လေးရတော့ချမ်းနီဟိုရှော့ကြပါတိခန့်ကြပါလို့တိုက်တွန်းခြင်းပိုက်ရှော့ပါလိုင်းဘက်ကအတက်နိုင်ဆုံးတိခန့်တော့မှဖြစ်တယ်လို့လိုင်ရောနိုင်တယ်လို့လည်းအစွမ်းကိုလိုင်ရောတော့ပါဒါပေမဲ့ ရှိနေတာလေးလေးရ။ဘာလို့လဲဆက်လေးလေးသူ့လောက်တနာနေလဲ။ကောင်းမင်းကမင်းကိုတော်တော်ချစ်ရှာပါတယ်။မင်းလည်းသူ့ကိုတော်တော်ချစ်တယ်ဆို။အဲ့ချစ်တယ်ဆိုမင်းတို့တယောက်နဲ့တယောက်ပြေးလျောင်ညှိကြပါကွာ။ဟမ်?ကြားတော့ဘူး။ကျွန်တော်စဉ်းစားပြီ။ဒီလေးလည်းသူ့ကြောင့်တည်နေတာပဲ။ကျွန်တော်တော်တော်လုံးစိတ်ဆင်းရဲမှာကိစ္စ။ကျွန်တော်ဆက်မမှိုက်ချင်ဘူး။သူဒီပြလည်းရှော့ပါမယ်တဲ့သူ့
哎，瞧，那没有标，啥的多么啥玩意儿都。我过来吧，比如来边，都来多久些？没嘛调味，比如讲到都有苦心的，苦力来要尽量的，是的。啊，对对，没有苦力来要尽量来的，不熟人哦，这怪这，这当然压多比说，不都那么么多，一啥别的，西瓜别的，不瓜别的没不，谁的别，不瓜别。我讲嘛，那名叫谁的呀？亚罗没喏，就那么凶的。秃秃，没弄你要家务，累累无人陪你的，没弄你要过吃喽、看喽、生那他喽，非要美国人啊倒满喽。就那地吧嘞，他们累累单叫扛那头来，哎呀，扛上。秃秃，累累倒满嘞，哇！明天看那里边皮皮对比了，比量你几把哦？啊，公话比，就那谁给公话了？还有嘞不？就那我看嘞，嗯，就那没多少，我不说嘞。啊，都是没 AC 的这种啊，暗奥嘞。今天就那暗奥嘞，兄弟，今天太阳不留大门，就那现在太阳为别多留了。你那不留就啥？阿罗天飞的时候呢，就那看有没？他们就那三年看没有，就那新的事情，都来就那么用呀。阿罗把表啊，芒果没地了，我三年的，刚买的来等哪玩的瓜？就那丽丽表给的这个，就那偏低点。过路个过下，过不过米虫下都输了哩。你俩弄些什么不？啊，把咱俩挂没呀嘞？哎，如果俺这边来，他不让俺妈没地的，俺明白干的，俺这边的俺对比的。哦，对的，苦着嘞，咱也看到这里哪里来的不？多吧嘞，弟妹嘛，我都多多了吧，交友的有不，考验样都能明嘛。天机的，第一站，他们就拿 A 密码给我叫过来，他都能看见那密码里边就能约报那么家。哎，丽丽啊，我们有麻将呢，你，他老麻那几的没个哩，丽丽是嘛，来来就有骗的啦，这样没搞我，这都没也是路骗的呢，喏，这表面的没蛋呢。今天都阿贝来啦，都话今朝都是你讲的要骗嘛，你那条都你是讲的要骗嘛吧？他好今朝用嘛，你都那在追你，今朝上面还在搞啥？看来。Thank you.
ူညံလိုက်တယ်ဗျာ။သူနဲ့တူဒီဖုန်းနဲ့မှမပြောချင်ဘူးဆိုရယ်။ဘာကြည့်တယ်။ဒီစိတ်ကောင်းပဲစိတ်ကောင်းဒီကိကောင်းပါလေ။ဘယ်တတ်နိုင်မှလဲလေ။သူတော့ထိုင်နေမောသေးဦးလေးလေးလေးသူ့နားလေအောင်ဖြောင်းဖြောင်းကြည့်ပါဦးမယ်ဘုသူစာကိုရွေးလိုက်ပြီလားလေဒါတိုင်းသိနေဟုတ်တယ်သိသိလို့လည်းဖိုက်ဖို့ပြီးခံစားရတယ်ရေးပြားလိုင်းဆိုတဲ့မိမတယောက်ဟာမို့သူစားလို့ဒီကလေးတယောက်ကိုမရှင်းနိုင်တော့ဘူးလေလားဟာမို့မို့သူစားလို့မလိုက်မို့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 ဟိုကလေးလေးတိတော့ပြောရရင်အဲထူးထူးကအလိုင်းကဟိုမို့သူစားဟိုဘုသူသာလိုရချင်းမျိုးမရှိလို့ဟိုစွန့်ပြတာမျိုးမဟုတ်ပါဘူးအထူးထူးကိုယ်တိုင်ကပြောတယ်သူလှမ်းကိုတိတ်ကိုအထင်ကြီးတယ်တဲ့အထင်ကြီးလွန်းလို့ကိုသူလက်တွဲဖြုတ်လိုက်တာတဲ့ဟမ်သူယူမဲ့မိမတော်တော်ကိုညံ့စေချင်တယ်ကွယ်အဲ့ဒလိုက်ရလေအတတ်နိုင်ဆုံးစူးစားပြီးညံ့ပြီးမလို့ပါဒီအဲ့တော့လေဒီလေးပြောနေတယ်ဒါမင်းဘောပါအဲဒီစိတ်ကောညာသူတညာလုံးပြိလို့ညာလိုက်လို့စဉ်းစားတယ်လိုက်ရဘယ်လိုဖြောင်းရပြီးကောင်းပန်းယုံပါအဲ့ဒီတော့လေလေးလေးကိုလိုက်ချေးစုတင်တယ်ခင်ဗျားတော့လေလှမ်းကိုစိတ်မကောင်းမရှိစေချင်ဘူးစိတ်မကောင်းမဖြစ်ပါနဲ့လို့လည်းကြံပေးခြင်းနဲ့တိုက်တွန်းခြင်းနဲ့စိတ်မကောင်းတော့ဝမ်းနေတာတည်းနာကြီးတာပိုရလေးလေးလှမ်းသူ့ကိုသိသိတာပဲဘယ်လိုပဲဖြစ်ဖြစ်ပေါ့ဒီတုံ့ပြန်တဲ့စိတ်တစ်ခုပြောင်းပေးတာနေတော့တက်တာတော့ဟုတ်လားတက်တာကောင်းလေးလေးလားနိုင်နေမှာမီးတွေလောင်နေအဲ့ဒီလောင်နေတဲ့မီးတွေနဲ့ဒုဗတ်ထူးထူးတစ်ခုလုံးမီးရှို့ပစ်ချင်တယ်သူ့မီးလောင်ချွန်းသွားတာကိုကြည့်ပြီးလိုင်းပြုံးကျင်တယ်ဟာတိုက်ပြီးရီမောပစ်လိုက်ချင်တယ်ပြီးတော့ရောက်ရှိမှာဒူးထောက်ပြီးမြေတုပ်ပြမယ်မိမရဲ့ချစ်ပြားလားကောင်းမွန်ရှင်ကော့ပြီးနာကြီးမုံတီးစွာနဲ့ပဲချစ်ပြစ်ချင်တယ်မှန်တယ်လားလေလေဘာလဲမှန်တယ်မလားအာမှန်တယ်ဗောတိုင်းစိတ်တက်တာရတယ်ဆိုမှန်ပါဘူးထူးလားကိုပါရေးရလိုက်မှာထူးနားမှာလေးလေးရှိနေသလားလို့ခဏစကားပြောချင်လေလေဘယ်ဟုတ်ဟယ်လိုဘယ်ပြန်သူပါလေးလေးလားလိုက်မှာလေးလေးလိုက်အောင်အချိန်နည်းနည်းတော့ပြေးနိုင်မလားယတခြားမဟုတ်ပါဘူးကိုလေးဘန်ကလေးကအဲ့တကြောင်လေးလိုက်သွားတွေ့ဆန်ရှိလို့အဲ့ဒါလေးလေးဟောလိုက်ပြေးနိုင်မလားလို့ဘူးလားလေးလေးကိုလိုက်လာခေါ်လိုက်မယ်လေလေးလေးအိမ်မှာဆင်းနေဆောင်
ฮ่าโหดีอยู่มะนาเนี่ยเนาะมาโหเบลล่ามั้ยดีดีเบลล่าอะไรลิลี่อ่ะไลโอมะนาสิจ๊ะโอเคป่ะสิได้ Okay, bye-bye. See you. Hey, ไปเปล่าไม่ยอมโอ้โหกองทูตะเมียวหมินมาสู้ลืมอยู่มาสู้ไหนเนี่ยลิลิเนี่ยโหไอ้กองละบ้ามีกว่ามีเลยเนี่ยว่าบาลูแล้วสู้ผีรู้ว่าอย่ากูไม่มีโอเคลิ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 ไปเหี้ยคลีจังนี่ทําหมดสั่งดิอ๋อสั่งว่าอะไรอะไรลิลิอ่ะไล่ไปหน้ามาขอไล่ลูกปีเนี่ยปีนี่ดิไม่มีหรอกปีนั้นเพียงสวยก็ไม่มาหรอกอ่ะดิมาไอ้เด็กนี่มันจะหาเล่นไม่อยู่ชอบอีจ่านะไม่ทายเนี่ยอ๋อเออไล่นูไอ้เด็กนี่ลิลิก็บาเปล่ามาไม่ได้อ่ะ ผมโยนเนี่ยสกายเลยน้ํามันจะจะวินเปียวมากเลยเนาะเออถ่ายให้ดูแล้วเล่นเต็มไปอ่ะพาเต็มมาเลยพาไม่รู้ถอนรู้ลิลิอ่ะพาแผ่นน่ะดิสกายเปล่าใส่มาบาดิโอ้บาบาดิโอ้บาดิบาดิเนี่ยเกบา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 ลิลิไม่ใจผู้ช่วยเนี่ยเราทุกๆท่านพอมาสักตัวเนาะ ทำไมไล่อะลิลิก็สภาพไปเลยเป็นเฮดโฟนก็เสียมาเลยลิลิมาเฮดโฟนอะไรไม่ใช่รู้หรอครับลิลิอารมณ์สิบีบเอาลิลิโอใจเฮดโฟนกระโดดไปเลยทำรู้ป่ะเนี่ยลิลิอะบ้ามาพูดถึงเนี่ยดีเฮดโฟนตะแคงกันเนี่ยจะมีอะไรทุกอย่างเลยทุกอย่างเลยอะไรบ้างกันเนี่ยไม่ เจ้ามาฟ้องสิได้ไอ้มาเนี่ยฟ้องสิเสร็จบ่อืมไอ้เนี่ยยงแล้งยาๆอยู่นี่บ่รู้เสร็จอ่ะไอ้รู้จักเอาเลยลิลิอ่ะแล้งสิอยู่เสร็จบ่อไล่มาให้ฟ้องสิอ่ะเนาะมันเนี่ยได้เสร็จแล้วแล้งเยอะเสียสิตะนี่ลงซื้อซะท่ามันเนี่ยจ่ายอกုံลงตาเปาะแต่มีเสียสิเปาะเสียสิมาเสียสิกုံเนี่ยเนาะตะเกเพียสูไม่มาช่อๆยาตะวิน
ไล่ไปได้กองกองเนี่ยอ๋อกองนี่กองเนี่ยอ๋อเนี่ยเอาไปดิเนี่ยลิเลียแหละเนาะไล่ไปแล้วกองกองเนี่ยอ๋อแต่กองนี่ลงเนี่ยกองเธอเปียวอ๋อ เชื่อเลยเพื่อสู้เลยเขาได้ดูตั้งนานเลยลูกจะรู้ยังติเกติเกอูจีก้าวนะติเกอยู่แล้วน้องเนี่ยเกิดเจอหรอลิลี่ไม่ได้เจอหรอนี่น่าจะรู้ยังมาวันนี้ได้มาเลยลิลี่มาบอกลิลี่ถามมาดูเรียลิลี่เนี่ยใช่ไหมไลฟ์เป็นยังไงดูจุ๊บจังไปเลยลิลี่ ลิลี่น่ะไอ้ลูกเจ้าเราไม่รู้นะเดี๋ยวบอกว่าไม่ได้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 ไม
好的。你家多少人？
ဘက်ကဘရောမှမပြောင်းဘူး။နိုင်လေးလေးကိုချစ်တယ်လား။တော်ပြီမင်းလေးလေးကလိုက်လောက်မပြေစုံဘူး။ဆုံးနဲ့မပြည့်စုံဘူးဆိုတာရုပ်ဝတ္ထုပစ္စည်းတွေကိုပြောတာပါလေ။လိုက်ပြောတဲ့စိတ်ခံစားမှုနဲ့ဘာမှမဆိုင်ဘူး။တကယ်တော့လူလောကကြီးမှာရုပ်ဝတ္ထုပစ္စည်းတွေတန်ဖိုးဖြတ်လို့ရတဲ့အကြံအများကြီးရှိတယ်။တိုင်းလေးလေးပုံမှန်ထားတဲ့သဘောထားကိုကိုယ်ယူပါလေ။လိုက်ရဲ့လူအပ်ချက်တွေလေးလေးဖြည့်ဆည်းပေးခြင်းပေးလေပေးမှာလေးလေးရဲ့ပိုင်ဆိုင်မှုဒီထဲမှာတန်ဖိုးအရှိဆုံးစိတ်အဲဒီစိတ်ထဲမှာရှိအားလုံးတိုင်းပေးမှာလိုင်းကိုနားလေပေးနိုင်ဆုံးသူသားတူပါလေဘောပေါက်ပါလိုက်တော့လေးလေးမရက်ဆက်ဘူးလို့ဆိုရှင်ဘူးထိခိုက်တယ်တင်စားပြီးတော့လက်ခံပြောင်းချစ်သူတွေဟာချစ်တဲ့အကြောင်းအမျိုးမျိုးတင်စားပြောကြတယ်ရေးကြတယ်အဲ့ဒါလေးအားလုံးတန်းစီလေးလေးရဲ့နှလုံးသားရှိမှာဒူးထောက်ရှင်ရဲ့စိတ်ခေါ်တိုင်းစိုးရိမ်နေတယ်ဆိုရင်ရက်ဆက်မှုလေးလေးရဲ့နှလုံးသားပေါင်းလာလို့ကဲနောက်ထပ်ရင်တော့မာထပ်ပြီးပြောပြအောင明明黑的了你跑跑站了哪你有吗小明你有小明都有逼满了你的牙今天差好了定你不好定了黑的都有没有天天没牙看我那边在哪里今天小家妈那里阿龙共青松没有别来比的出去你那我听见了哈你那真好讲嘛你这个有戏的吗你这个你给我跑路溜跑来不如嘛没多点没几万呢你听到了我没那么有的你这次跟我们老讲我都比你拉上得到哎嘛而且你太没有了我那没有了大白瓜哎呀顾你的把路来တိုင်းနဲ့တူတူလုံးလုံးနေတယ်။သူလုံးနေတဲ့များအလုပ်တွေငါ့ကိုရှယ်ရပေးတယ်။တဝက်ဒီမှားတယ်။ဒီတိတ်ကိုမှားတယ်။ဟမ်ဘာမှသူမောင်းတဲ့ကဘေးကထိုင်စီသူနောက်တကောက်ရှောက်လိုက်သူ့ထုတ်ဆွဲပြီးသူ့အိတ်လေးကင်ပြီးသူပြောတဲ့စကားတွေနားထောင်ဟာဟေ့ကောမင်းငါ့ကိုစော်ကားနေရလားဟမ်အစော်ကားတာမဟုတ်ဘူးဒီနေ့မကျင်နဲ့ဒီနေ့စိတ်ဆိုးကျွန်တော်ဆွတ်ထိုးလိုက်ကျွန်တော်ထမ်းပါပါဒါပေမဲ့ကျွန်တော်စကားတော့ကျွန်တော်ကိုအောင်ပြောလိုက်ကျွန်တော်ပြောတဲ့စကားတွေမှားတယ်ဆိုရင်ကျွန်တော်လေးလေးကိုတောင်းမပေးဘူးဒါပေမဲ့ကျွန်တော်စကားတွေမှန်တယ်မှားတယ်ဆိုတာလေးတည်ဆုံးပါရေပြာလမ်းကိုရက်ဆက်လို့ငါမလုပ်ရဲဘူးကွာဒီလေးကျွန်တော်အချင်းကစကားရင်းရင်းနိုင်နေတယ်။ဒါပေမဲ့ကျွန်တော်ဒီအချိန်မှာဒီလိုအဲရောက်ပြီးဝင်မှရက်ပါဘူး။ဒီသူ့ကိုရက်ဆက်။သူကဒီလေးကိုရက်ဆက်လို့ဖြစ်နေပါလား။ပြီးတော့ဒီလေးပြောခဲ့တဲ့တန်ကိုယောက်ျားတယောက်နဲ့တန်ကိုနေရာမှာရှိနေတယ်။ဒီလေးစင်က
ซินาจินกว่าซินาซินาบ่มาซินาบ่ซินาแกนะบ่มาติจิบ่ซินากว่าอะตุกว่างาตะคู่เลยเว้ยเตี่ยวเด้ผิดนี่เด้ยีเปียไล่อนามางาชื่อมาผิดต่อมั้ยเด้กว่าเอ้องากอมันลีกูไล่เลาะฉันเด้ตู่ใส่สันดะพี่บาสิสุบิงาผิดไปฉันเด้เอ้อล่ะเว้ย ง่ะอติเนี่ยมันง่ะยินเนี่ยมันง่ะสิทธิ์เนี่ยมันง่ะอายุเนี่ยมันง่ะตุ้ยเนี่ยมันง่ะไอ้ตะคู่เลยกว่าเบ้หลบเมย์อเป็ดติเมย์ส่วนง่ะหน้าไปตาเนาะแล่นยูอีลาโทง่ะญัสซีอยู่สงไม่ตาง่ะไม่ติจิยุเป็ดจนเราเลเลอยู่เป็ดติเนี่ยพอหน้าเลยไปอยู่ชะแล้วตะคู่แล้วสิดีเฉยมาตะดิชื่อนี่บาเนี่ยดีนี่ใส่ช้านตาลงมาสู้เนาะดีใส่ ตีชามาถ่ายตาเนี่ยอะเปียเจ๊นี่หวิดลาบาสู้ไล่เปียวตะโลเบ้าตอไล่สึกอะเป็ดสงไม่ตีอ่ะเองอ่ะถั่วขันนี่มัมมะเนี่ยโตมาสู้กำมันกระหน้าหวิดไล่ตาไม่ตั๋วไอ้หลุไม่ลุเนี่ยไล่เปียวตะโลติติเจจาลงเลเลอะเปียเจ๊นี่หวิดลาเมสู้ไล่อ่ะเลเลเนี่ยไล่เมียช่างนี่หวิดทาคุณตะโลไอ้ผิดกုံมิเออดาติเยเจติสะบอกว่าเนาะฮ่าเบ็ดเนี่ยอะเยเมจี้อ่ะมาเลยอะเยเจี้ดาบ่ ที่มาลิลี่ไลน์เนี่ยปัดเสร็จไลน์นี่ลิลี่มาอเมียนอ่ะเยี้ยจีเนี่ยติอ่ะฮัลโหลอ๋อโอเคโอเคอ๋อโอเคเจซุบาเจซุบาโอเคโอเคจะมาลาแกบาโอเคบาရှင်โอเคโอเคลิลี่เซงกูอ่ะโกโตสิโหไผ่สาดิมาท่าดาอยากปีเด้ เอ็มบริยาเปลี่ยนบัสสุยสิวนมาตริปิโอพี่จ๋าอืมบาพี่จ๋าเลิกเปลี่ยนมีลิลี่เนี่ยไลน์หนูอ่ะมิงลาว่าเป้สาลิเซงกูเนี่ยมาทาอูยောက်ลาบีเนมูนาฮะแม่นเลยไอ้มิงลาตัวนี้อะจี้เจ๋งโลอ่ะลิลี่เตยอยู่ชื่อเสียงอ๋อลิลี่หึทีนี้มันน่ะมาบาผิดฮะบาผิดนะไลน์ไส้โตลาบีเนาะไส้โตลาบีตะเกยเปียวล่ะ ไล่ลุกขึ้นลุกเด้ลุกเต้นลุกเด้ลิลี่ไล่เต้นนี่ไปอยู่มั้ยบ้ามาเปียวมึงเนี่ยตั้วมั้ยฮ่าลิลี่ฮ่าบ้าจนเดือดตั้วมาเลยสมมุติมาไม่เอาไปมาไม่เจอเนี่ย เมียตู่มิงง้าบ้ามาถ่ำมาเจอเนี่ยหรอเนาะบ้าสิ้นเจี้ยมาเลยมิงง้ามาปี้เนี่ยนี่โหงาเล่าซ้อมเปียวมั้ยดีหามะโหเนี่ยเป็ดเนี่ยเผ่ามะฉันโหลสิมิงง้าโหตีกันเป็ดนี่นู่นน่ะเนี่ยตีกันเป็ด ชาดามาปี้บ่ลิลี่บาซาโลจายังอ่ะเหมียวเล่นท้ายไปใส่ไอ้ผู้ชายฉันเอาเปล่าล่ะลิลี่บาซัดลงเลยหนูนี่อ่ะมาซินซาดิไอ้ซินซานี่แหละเท่มาเราไม่จี้หรอกนี่บ่ากว่าบาไปลุกๆบาไปเปียวๆ ยิ้มบ่อ่ะด้วยยิ้มบ่องาเนี่ยไล่ซะๆนี่เลยยิ้มเนี่ยล่ะมีนี่มีนาบ่ถูๆมีนาบ่กว่า
ยาเนี่ยโหอมีมันตัวนี้จังไอ้เนี่ยแหละฉิตะพว้าซาเลยสิตัวเนี่ยရှင်บีหนีกูนอกเดี่ยวตัวเนี่ยมันสิทีรอตัวนั้นมันหนีจริงเองกูอ่ะตะสินหนีหนีไปมาไม่รู้อย่าง ลีลีเฮลีโอจนเราน้องซုံးပြောခြင်းล่ะတခြားကိစ္စတွေထားအောင်လီလီရဲ့ခံစားခြင်းနဲ့လီလီဆုံးပြတ်တယ်ပဲထားပါရေပြားလိုက်ရပတ်ဝန်းခြင်းဒါတော့လီလီမေးပြလို့မရဘူးလီလီကသူ့ကိုချစ်လို့ကိုပတ်ဝန်းခြင်းကိုမေးပြနိုင်တယ်ပဲထားအောင်သူ့ပတ်ဝန်းခြင်းကိုတော့သူလီလီကိုချစ်တဲ့စိတ်နဲ့သူမေးပြမှာမဟုတ်ဘူးသူ့ပတ်ဝန်းခြင်းဆိုတဲ့ထဲမှာ တိတ်ကဆက်ဆံခဲ့ဘူးလေညီညီတို့မှန်တို့ပြီးတော့ကျွန်တော်လည်းပါတယ်ဟောတဲ့ပြောကျွန်တော်တို့မခံနိုင်တဲ့အရှုံးလေးလေးခံနိုင်ရှိလို့ကျွန်တော်တို့ကဘလို့မှထင်ကြီးမပေးနိုင်ဘူးကျွန်တော်တို့မရခဲ့တဲ့အောင်နိုင်မှုမျိုးလေးလေးသူ့စီရရခဲ့ရင်တော့တမျိုးပေါ့ เราคันนี่กว่าเราคันนี่ชะลิมาลียีบยาไล่หนูงาชอบไปมีเลยไล่ย้อมมีเลยถ้าเนี่ยชะลิมาลีโหงาตื่นขึ้นไล่มีโหลเว้ยกว่าอ่าไม่อยู่หรอกถ้าเราที่ผิดกုံนี่เบดงามาเมียวนี่กูเอ้อล่ะดิโหงาทีมาผิดล่ะ อดุวินนี่แหละมาตายาเนี่ยไอ้หลูตะแต่ลงตายาไปนะตู้มาอัตตะရှိသူငါမှလည်းอัตตะရှိနေတယ်ตู้อัตตะတွင်ငါရဲ့อัตตะတွေကိုမြင်မြုပ်ပြစ်လိုက်ဖို့ဖြစ်နေတယ် သူကအစွန်းရောက်ဒီအစွန်းရောက်စံတာတွေနဲ့အတူငါထပ်တူလိုက်ပေးနိုင်တာအာသူတို့ရေတန်ရောစင်နဲ့ဖြစ်တင်တာတွေကြာမင်းလိုပြတ်တန်းနိုင်အအောင်မြင်ဆုံးလူငါဖြစ်ပြီ ไอ้เนี่ยมาถ่ายน่ะเลยไอ้เนี่ยมาเอาใส่ไอ้ลูกอะเปียมาอัตแตชอยู่ในเนี่ยฉ่ําจริงป่ะผิดดิมันผิดป่ะวะนี่ไม่ก้าวหรอกก้าวมาดิไม่ป่าวอะเดี๋ยวเล็กๆตะคู่ก็ผิดนะมาผิดนี่ผิดป่ะบุกูมึงจะมาสอนแล้วมะล่ะไอ้ตัวซินซาเนี่ย ဒေါခင်သားတို့ထူးထူးတို့ကနိုင်တော့မင်္ဂလာပွဲအတိမပြည့်ဘူး။ဟဲ့ကောင်းတယ်မရှိပါဘူး။သူတို့ကမင်္ဂလာဆောင်ပြီးဟိုဘက်မှာကြံခဲ့မှာကိစ္စ။ကောင်းတယ်မရှိကိုမရှိ။တော့ဆိုလေးလေးကစိတ်လွတ်ချာနေလား။ပတ်ဝန်းကျင်ဆိုတာရ။ ลายอ๋องเบ้ฉิ่งติเนี่ยหนอกเสร็จเพชรซีเนี่ยมึงดิเราตะโลกกะโลบอซี้อ่ะจิเนี่ยไพลจูซ่าทันเนี่ย
ไล่อ่ะตะลอกะลงอปอซี้กะจูซาบีจี้นี่แหละแท้มาไอ้ตะลอกะลงนี่ลีเดียวปานี่แหละเนาะอ๋อเลี่ยเอาคันซ้าเนี่ยล่ะฮะทาญาลีๆเองนี่นี่ได้ไล่โห ลิลิเตียวไล่ดีกว่าเปียวบาดิไอ้หลูเปียวไปหมดแต่ชินไม่เปียวเองน้องเปียวบาผิดรู้เลยสรอกลิลิอ่ะไล่หูไม่ท้าแกยะปูไล่หูบดุเรียะบดุเวท้าแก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 ลิลิอ่ะรอไม่ท้าแกยะ ไอ้ท้ายะเต็มท้ายะปูเนี่ยนอกตะคุกๆก็ชื่อได้มั้ยล่ะเนี่ยจันนี่ได้เปียวไลน์ติดเลยโหดเลยลิลิดีเย็นบัดเทียหาดิอารมณ์ทุบไปไล่พี่တော့ไลน์จะเม็ดน่ะนี่โมจีนี่ผิดแต่เฉย แต่อ่ะลิลิโอเบลูเมลงนี่ญัตนาเองเนี่ยจิมาเองไอ้เมลงเนี่ยอภิปิดเลยดีอัตแต่อยู่ยောက်ลามาผิดละเฉ็ด ဒီအချက်ဟာအတိတရားနဲ့စန့်ကျင်နေတဲ့အစွန်းရောက်နေမယ်ဒါကိုအထင်ကြီးပါနားလည်ကြည့်ဒီစကားကိုပြောတာဒီအထင်သေးတယ်ဆိုတာကြီးကလိုင်းနဲ့လေးလေးကြားတယ်စီးချတယ်ဖြစ်ဆိုအကြောက်ဆုံးကတော့ကွာလိုင်းတစ်နေ့ကြာလေးလေးကိုထားခဲ့ရ ไม่บอกอะไรเลยไม่เจอจังหรอกอืมลิลี่อ่ะนี่ไม่ติดแม้เนี่ยสุดเปล่าเลยเนี่ยอะญีญีฟงอ่ะแต่ไม่ตู้ฟงน่ะมึงโหลไม่ไกลไปท่าท่าอ๋อแล้วสุลิลี่เปล่าเลยไปดิอืมฮัลโหลเอ้ลิลี่กว่าเอ้ไม่ช่วยล่ะจ้าสุลิลี่อ่ะไอ้นี่ก็ถั่วไหลดีกว่าไม่หนีก้าวล่ะเอ้ โอ้ยจังหวะคอนกรีตเจชั่นนั้นหลุดออกมาเอ้ยแธงค์ยูบาแธงค์ยูแม่นี่ยิบยาได้อยู่เลยบอกเลยบาคงอยู่บาเด้อแล้วคอนกรีตเจชั่นเจตุลิเลยครับครับเลยตอดๆลิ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 ออกมาลุบมาเนี่ยหลุดออกท่าให้หาวลิลิซุบเลย
哦，你你啊，我姑娘老看你，不是嘞？没表呢，没表呢。你讲得没招了？嗯。我不是不会啊，你没有。哎，你来叫我去的。那我俺没露露面，你来抱抱也。ไอ้สัตว์ไล่ล่ะเลยรีบๆลุขึ้นเลยไล่ตึกปิดดอดาขึ้นเลยอ่ามีถั่วนี่ดอดาดีเฉยมันงาดอดาไม่ชินมันเนี่ยหลูไส้ไม่ชื่อหรอกอซ้นยောက်นี่พี่ไล่มีอ่ะมีม้งเนี่ยယောက်จ้าดิมีอ่ะปยาจ่ายุงหลอกกันมีดอดาซินซางามีโอดีเฉยมันโลกซั่วทุบไปเลยมีชื่อชื่อเนี่ยปัดเตยมีเนี่ยอซ้นยောက်วาระดิมาใต้ใจตาอติเบ้เฮ้ဆိုပြီးတော့မင်းနဲ့ချစ်ခဲ့ဘူးလေခြံလေးငါတနာတယ်ဒီကောင်ကဩအသိချစ်တတ်တယ်လှိုင်းကိုမင်းတို့နားမလဲဘူးငါတော့နားလဲတယ်ဟေးဆိုပြီးသူကအောင်ဝင်လောက်တာအခုငါကိုယ်တိုင်ကိုမင်းကိုနားလဲပေးလို့မရတော့ဘူးမင်းချစ်ကိုချစ်တယ်မင်းချစ်ချင်အောင်ဆောင်နေတာအချင်းနဲ့ယောက်ျားတွေကမင်းပဲလို့ညွန်းနေမင်းလက်စားချေနေတာလေဟမ်အဆုံးရောက်တဲ့ပညာလေမင်းစီကငါရတာမင်းငါ့ကိုသင်ပေးတာเออယောက်จ้าริโกท้าเกเรสุดะปัญญาတော့ง้าบ่ตินไปบ่เนี่ยง้าบ่ตัดฉิมิ้วโอท้าเกယောက်จ้าริท้าเกเรเอ้ยง้าแห่จ่ายเห็นเนาะบ่ท้าเกบ่ฮู้สุดะกะรี่มิ้วโอเปาะพี่มิ้วบ่ว่าแล้วง้าวินล่ะล่ะมิ้นสีอ่ะง้าเหม่อลิ้นมิ้นง้าโอบ่ท้าเกบ่ฮู้สุดะตะคู่เดอะกูง้าจောက်ซ้องငါမလို့ခြင်းဆုံးငါမမျောခြင်းဆုံးကိစ္စကိုမင်းလုပ်တယ်မင်းတော့ထားခဲ့ပြီလားဟမ်ထားရမှာမဟုတ်ဘူးထားခဲ့တာမဟုတ်ဘူးထားခဲ့ခြင်းတော့အောင်လေးလေးပက်ကအလိုက်တွေတိတ်မပေးခဲ့လေးလေးကိုလိုက်တိတ်ချစ်ခဲ့တာတွေရောလေးလေးထဲ့မပြောတော့ဘူးလားမပြောရနဲ့ကြီးပြားလှမ်းရင်အချစ်ဆိုတဲ့စကားတော့မင်းမပြောပါနဲ့မတောင်းပါနဲ့မင်းမတန်တော့ဘူးကွာအချစ်ဆိုတဲ့စကားသိမ့်နုတယ်မင်းတို့ကြံ့ကြံ့ကြီးနဲ့မလိုက်တော့ဘူးမပြောနဲ့တော့အချစ်ကိုအားနာတယ်ငါတို့ရဲ့အချစ်နဲ့ပတ်သက်ပြီးပြောခဲ့ဘူးပါတယ်အဆွမ်းရောက်သီအိုရီတွေလုံးကုန်အဲ့ဒီစကားကြီးပြောရင်ချင်းရင်နဲ့ချင်းနိုင်ရင်နဲ့ငါဟာမင်းရဲ့အဝေးဆုံးစန့်ကျင်ပဲအဆွမ်းတစ်ဖက်ကိုရောက်သွားပြီဆိုတာငါတိလိုက်ပြီပြန်လိုက်ပါလေပါလေဒီလီယာလှိုင်းကိုဒီစကလုံးနေနဲ့ထားခဲ့ကိုပြင်ဆင်နေပြီဟမ်မဟုတ်ဘူးရေပြာလှိုင်းထားခဲ့လို့မရဘူးထားခဲ့မှာမဟုတ်ဘူးမထားခဲ့ပါဘူးဆိုတဲ့ဇကားကိုပြောပြီးတော့လှိုင်းဘွားလေးကိုလီလီယာဝင်လာတဲ့လူပါထားခဲ့တာမင်းပါငါဟာဒီပြာလှိုင်းရဲ့မိမမာနလေးပြစ်သိမ့်မွန်းကြက်နေဒီအစွန်းတစ်ဖက်ကိုလှိုင်းရင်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 ယောက်ျားမာနရှိတဲ့အစွန်းတစ်ဖက်ကိုရောက်သွားတာနေတော့ဒီပြာလှိုင်းလေးလေးကိုချစ်တဲ့ဆိုရင်လေးလေးရှိတဲ့အရက်ကိုလိုက်လာတယ်ဒီပြာလှိုင်းကိုချစ်ခဲ့ဘူးလို့ချစ်တယ်ခင်ပြီးတော့ကြိုးနေတာဒါဟာထားခဲ့တာမဟုတ်ဘူးပြီးတော့လေးလေးနေခဲ့တာလေ
ောက်တက်ဖြစ်နေဘာဖြစ်လို့တောက်နေရလဲလူကြီးဘာလို့နိုင်ကျင်းဦးမှာလဲနိုင်ကျင်းတာမဟုတ်ဘူးလိုင်းရလေးလေးနဲ့အတူနေတော့မဲ့သူဆိုတော့ဒီလူတားမြင့်နိုင်တဲ့အခွင့်အရေးမျိုးတွေလိုင်းမှာရှိရမှာပေါ့ဘယ်လိုလဲလေလေးသွားတယ်နော်ဘယ်အဆုံးဘယ်ဖြစ်ဖြစ်လိုင်းလိုက်ตีจาโลล่ะกูไล่ไอ้ตีโอไปเปี้ยงป่ะฮะบ่รู้เปี้ยงล่ะมานาสระยีกูหลอมมุท่านโหมคันไหนล้นลูกอะห่าโหเวซงมาไล่ทาแกไล่กูไล่ไอ้ตีโอริอ่ะลิลี่โหไล่ฉิดแกฉิดเนี่ยสะพี่รอลิลี่อ่ะไล่โหฉิดแกฉิดสงเนี่ยตีโอไอ้ตีโอจ๊ะก้าวတကယ်တော့လေလေးလေးကလည်းလှမ်းတော့မထားခဲ့ရတယ်။လှမ်းရလေလေးလေးကိုမထားခဲ့နိုင်ဘူး။အဲ့လိုထားခဲ့တယ်လို့ဖြစ်မဲ့ဖြစ်မျိုးပဲ။ဘယ်တော့မှမရှိစရာဘူးလို့လိုက်မှတ်ထားတယ်။ဒီနော်တကယ်ပေါ့ရှင်။အဲ့ဘီရ။ဟဲ့လေ။လေးလေးမောင်းတဲ့ကောင်။လိုက်စီးလို့။ဟာ။ဘယ်ဘယ်လုံးเนี่ยน่ะสิรู้อ่ะด่าดิว่าชินเนี่ย